বরকাতু ফরমর বিক্রম আলেম উলুম অ্যাক্টিভিস্ট বাইন আল বালা সুবলা ইসাগর আল্লাহ বুনের বালা আমরা উত্তর দেবাইন দর বিশ শুকরিয়া তোকাতে না নিজেপ্তা লানাই নিয়ে অ্যাড্রেস সঙ্গে নীতি কেসা না শিরা গো তিশি থাবি পাইলট প্রজেক্ট নিপে তোকাতে উহে তথং জগো নিয়ে তো পেলে পুসং পেগে বি ফিতি হু তিশি থাবা দি প্রকান পিনে তো তোকাতে মিয়া লংজং বেকে সো পেলা না নিয়ে লগা লো ই শিশি ফুজু টুটে ইয়ে তো মিকে তো সিজে সঙ্গে তো রোহিঙ্গা
ဒေါက်တာဒေါက်တာဆင်းနဲ့ပတ်သက်ပြီးဘင်္ဂလားဒေ့နိုင်ငံသို့တောင်းခံခဲ့ရတဲ့တနိုင်ငံသားသဘောတူညီထားတဲ့ပုံစံတိုင်းပြည်အချက်မရှိဘဲ International Standard ပုံစံဖြစ်တဲ့စည်ရင်းများပြည်အလာတဲ့အတွက်မိလိုနေဖြင့်ဆက်လက်စစ်ဆေးဆောင်ရွက်နိုင်ခြင်းရှိခဲ့ပါ။အဲအဂျရ်ဟာတမန်ရဲ့အကြောင်းအရာတရဟတ်ကိုဆောင်ဟာရကတော့အစ္စလမ်ဘာသာဝင်များဖြစ်ကြပါသည်။အဲဆိုဒီမှာနိုင်ငံမှာအစ္စလမ်ဘာသာနဲ့ပတ်သက်ပြီးမိဒီပြဿနာတစုံတရာဖြစ်ပွားခဲ့ခြင်းမရှိပါဘူး။ပုံမှန်ရတဲ့ရင်းကိစ္စနဲ့ပတ်သက်ပြီးဆွေးနွေးနေတဲ့ဘင်္ဂလားဒေ့နိုင်ငံကိုတွားရောက်ပြီးဆွေးနွေးမှုများပြုလုပ်နိုင်သည့်အပြင်အမေရိကန်နဲ့ရင်းကိစ္စရပ်အားအချိန်မရွေးပြန်လည်ဆွေးနွေးပေးရန်အသင့်ရှိပါသည်။အမေရိကန်ကအချိန်ချင်းဖိတ်ခေါ်ခဲ့တော့လေ၎င်းတို့အနေဖြင့်အကြောင်းအမျိုးမျိုးပြပြီးဆက်လက်ဆောင်ရွက်ခြင်းမရှိခဲ့ခြင်းဖြစ်ပြီးအဓိကပြဿနာလည်းမှာ၎င်းတို့သည်ဘင်္ဂလားဒေ့နိုင်ငံသားမှတော့ဘင်္ဂလားဒေ့လူမျိုးများသာဖြစ်တော့လေ။အားရဘယ်ဘီစနာကမ်အင်လဘူဇာဒေရီआरु गवाइन दोतिन बुजंसा अजाउजन दो बरमार फुआती जसा आरा ता कीरो ये इंटरनेशनल दरदाबा जरेले बुतरे जेदुं गुरी वा जेदुं गुरी बादियो रोहिंग्या कोमरा जे रोहिंग्या होय बेला दो राजी नाही रोहिंग्या होय रे लेवला राजी नाही रोहिंग्या होय रे नाम दे बेला राजी नाही तारा की गुरी वेजी आरे मुरी पर्यंत लड़ाई ना भारी बर्मा हुकूमत रे यान फुरा कोम तो बाबा फरद दे फुरा कोमर फितना हजत और रे आदे सिस्टम सिचुएशन रे जसे फुरा कोम तैयार ओगी गए तैयारी मजा आसे এবারে বেজ আছে ক্রিটিসাইজ করার মজা আছে লেকিন বার্মার হুকুমতে কি মানিব দে কি না মানিব দে ইয়ান ওরা আর তখন কাজ আছে কেন অ্যানালিস নাই সলিউশন নাই বাবা চিন্তা নাই হালত থাকা জরুরি আছে এখন পেশা বেশি খারাপ হয়ে অক্তার হালত ওনারা বুঝিস রোহিঙ্গা কোমর হালত কি গুজর আর যেমন তো বার্মার টেলিভিশন তো এলান করে দে রোহিঙ্গারে বেঙ্গালি হইয়ার আছে হওয়া যাইব দে বাঙ্গালি হই লওয়া যাইব ফুয়ান ছয়নের দিন তো তারা তো এসবার হতা খবর ক্লাস হওয়া ফুয়ানি যদি হনকান যাচ্ছে মানে এসবাদ লোয়ের তেয়ায়ঙর যদি হন এসবাদ না তাহলে তারা রিয়েল ওয়ানো যাবে আং হত দেওয়া তিন বেশি লম্বা কাহানি ভাই আল্লাহ বুকুনের ভাই হল তো দেখ এখন রোহিঙ্গার মশলা বেশি খারাপ এখন আশ্বাস করে দেওয়া হতাই আন তো লম্বা হয়ে যাবে আশ্বাস করে দেখি আং হলে আর আর মেন নত এখান কামিয়াব নয় আর আজ পর্যন্ত বর্মায় জিং হওয়া সিং হওয়া রয়ে দিয়ে একখান উদ্দেশ্য আছে ফিরে রহতা নহর তারা তো যেন রোল বানাই আছে ইয়াং হওয়ার রোগী হায়াসুস হায়াসুস আল্লাহ বগুনের ভাই বলা তো দেখ রোহিঙ্গা কোমর যাচ্ছে মজুল উমর যাচ্ছে হাল হালিয়ত খুব খারাপ সালাম আলাইকুম ওয়া রাহমাতুল্লাহ সুয়ানে বাংলাদেশ নাইগে সুয়া রো যা তবাও দুনি মু মিয়া পিলো পি দুঃখা তে মিয়া নিয়ে পেলা নাই ই অত্র সং ইয়ে নীতি কেসা মিয়া শিলা গো তিছি থা পি পাইলট প্রজেক্ট নি ফে দুঃখা তে উই টঠং জো গো နေရတူပြန်လည်ပို့ဆောင်ပေးခဲ့ပြီးဖြစ်သည်ဟုသိရှိထားပါသည်ရခိုင်ပြည်နယ်သို့ဒုက္ခသည်များလုံခြုံဘေးကင်းစွာပြန်လာနိုင်ရေးနှင့်၎င်းတို့၏ရည်ရှိဖွံ့ဖြိုးတိုးတက်ရေးအတွက်မိကဲ့သို့စီစဉ်ဆောင်ရွက်သွားနိုင်မည်ဟုသည့်ကိစ္စနှင့်ပတ်သက်၍ဆွေးနွေးပြောကြားလိုပါသည်မှတ်ချက်ကုလသမဂ္ဂထွေထွေတွေးမှုချုပ်၏မြန်မာနိုင်ငံဆိုင်ရာအထူးကိုယ်စားလှယ်နှင့်ဖြင့်၎င်းကိစ္စအားဆွေးနွေးရာတွင်ရိုဟင်ဂျာဟု၍ပြောဆိုသုံးနှုန်းခဲ့ခြင်းမရှိကြောင်းတွေ့ရှိရပါသည်နိုင်ငံစီမံအချုပ်ရေးကောင်စီဥက္ကဋ္ဌနိုင်ငံတော်ဝန်ကြီးချုပ်ကဘင်္ဂလီကိစ္စနဲ့ပတ်သက်၍နှစ်နိုင်ငံသဘောတူညီချက်များဥပဒေများနဲ့အညီဆောင်ရွက်နေမှုကိုရှင်းလင်းမှုဘင်္ဂလားဒေ့နိုင်ငံနဲ့ပတ်သက်၍မိမိတို့အနေနဲ့ဘင်္ဂလားဒေ့နိုင်ငံသို့ထွက်ပြေးတိမ်းရှောင်ခဲ့သည့်ဘင်္ဂလီများကိုပြန်လည်လက်ခံရေးနဲ့ပတ်သက်၍သဘောတူညီမှုရှိခဲ့ပါသည်မြန်မာဘင်္ဂလားဒေ့နိုင်ငံအကြားအဆိုပါကိစ္စနဲ့ပတ်သက်၍1992ခုနှစ်မှသဘောတူညီခဲ့သည့်အချက်၄ချက်ရှိပါသည်ပထမအချက်မှာမိမိသဘောဆန္ဒအလျောက်ပြန်လည်ဝင်ရောက်လာသူများဖြစ်ရန်နဲ့အခြားချက်များအနေနဲ့မြန်မာနိုင်ငံတွင်ဝေးဖွားခဲ့သူများမြန်မာနိုင်ငံတွင်နေထိုင်သည့်တပ်သေးအထောက်အထားပြနိုင်သူများဖြစ်ရန်ဟူ၍ဖြစ်ပါသည်ဒါပြင်မိမိတို့အကြားအဆိုပါသဘောတူညီချက်၄ချက်အား2019ခုနှစ်တွင်အချက်တစ်ချက်ထပ်မံတိုး၍သဘောတူညီမှုပြုလုပ်ခဲ့ပါသည်ရင်းထက်တိုးအချက်မှာမြန်မာနိုင်ငံတွင်ဝေးဖွားခဲ့သူများအနေနဲ့တရားရုံးမှထောက်ခံချက်များပါရှိရန်ဟူ၍ဖြစ်ပါသည်မိမိတို့နှင့်ဖြင့်၎င်းတို့ကိုပြန်လည်လက်ခံပေးမည်ဟုပြောကြားခဲ့ပါသည်၎င်းတို့အနေနဲ့မြန်မာနိုင်ငံသို့ပြန်လည်ဝင်ရောက်လာခဲ့ခြင်းမရှိပါဒုက္ခသည်များဆင်းနဲ့ပတ်သက်၍ဘင်္ဂလားဒေ့နိုင်ငံသို့တောင်းခံခဲ့ရတွင်နှစ်နိုင်ငံကြားသဘောတူညီထားတဲ့ပုံစံအတိုင်းပေးအပ်ခြင်းမရှိဘဲ၎င်းတို့ပေးအပ်လိုသည့်ပုံစံဖြင့်သာစည်ရင်းများပေးအပ်လာသည့်အတွက်မိမိတို့နှင့်ဖြင့်ဆက်လက်စစ်ဆေးဆောင်ရွက်နိုင်ခြင်းမရှိခဲ့ပါမြန်မာနိုင်ငံ၌လူရေ55သန်းခန့်ရှိပြီး9ရာခိုင်နှုန်းမှာအစ္စလမ်ဘာသာဝင်များဖြစ်ကြပါသည်မြန်မာနိုင်ငံတွင်အစ္စလမ်ဘာသာနှင့်ပတ်သက်၍မ
မြည်သည့်ပြဿနာတစုံတရာမှဖြစ်ပွားခဲ့ခြင်းမရှိပါရင်းကိစ္စနဲ့ပတ်သက်၍ဆွေတော်အနေနဲ့ဘင်္ဂလားဒေ့ရှ်နိုင်ငံကိုတွားရောက်၍ဆွေးနွေးမှုများပြုလုပ်နိုင်သည့်အပြင်မိမိတို့အနေနဲ့လည်းရင်းကိစ္စရအားအချိန်မရွေးပြန်လည်ဆွေးနွေးပေးရန်အသင့်ရှိပါသည်မိမိတို့ဘက်ကအချင်းချင်းဖိတ်ခေါ်ခဲ့တော့လေ၎င်းတို့အနေဖြင့်အကြောင်းအမျိုးမျိုးပြပြီးဆက်လက်ဆောင်ရွက်ခြင်းမရှိခဲ့ခြင်းဖြစ်ပြီးအဓိကပြဿနာရဲ့မှာ၎င်းတို့သည်ဘင်္ဂလားဒေ့ရှ်နိုင်ငံသားမဟုတ်သောဘင်္ဂါလီလူမျိုးများသာဖြစ်တော့လေ